ောင်ကြီးမျိုးရဲ့ပို့ဥရိုးရာရှင်လောင်းဘွဲပေါ့နော်အဲ့ဒီနော်ဟုတ်တယ်ဒါကရှင်လောင်းအလူတို့အချက်နေတယ်ဟင်းလျာတယ်ပေါ့ဗျာဆိုတော့ဒီအနီကတော့ဒီမှာပင်းနိုင်ပညာစဖို့မှုကြီးပေါ့ဆိုအနီနာမည်လေးပြောပြပါဦးမှန်ပါဗျာအဒီပို့လူမျိုးပဲနော်ဟုတ်တယ်ပို့လူနှုတ်ဆက်ပေးပါလားမင်္ဂလာတဲ့အော်မင်္ဂလာတဲ့အော်အော်တုံးကီဝင်းနေပရာဘွားရပ်ကွားနီကိုဒေဟန်အိုစာအကျဉ်းနဆနေနော်โอเคအခုဘာကြီးချက်နေလေနည်းနည်းနော်ဒီအနီနာယူနာမနာမတာတော့နော်အဒီဟာဒါမနေခါပွဲကြီးအတွက်ကိုဒီဟင်းကဒါဝက်တနီလို့ခေါ်ပါတယ်သူကဒါဝက်သားကိုသူကအရင်ဆုံးကိုမိနဲ့ကိုအရင်ဆုံးกินပြီးတော့မှကိုရေပြန်သေးမှချစ်ထုတ်ရတာပေါ့နော်အခောက်တွေအရင်ပြန်သေးပြီးမှအခောက်ကိုချစ်ထုတ်ချစ်ထုတ်မှအသားတွေအတုံးတုံးမယ်အတုံးကိုပုံမှန်တုံးပြီးလို့ရှိရင်အဲအတုံးကိုသူကငံပြာရေပါမယ်၆ကောပါကောပါမယ်ပန်းတီးပီနီကာပါမယ်ကောင်းကြီးအရက်လေးနည်းနည်းပါမယ်ဒါပိုးရိုးရအစားစားလားဟုတ်တယ်ဒါမနေ့ရောက်စားတယ်ဒါအာဒါအများကြီးပေါ်တာဆိုရင်ချိန်ကျလို့မရအောင်လေအကုန်လုံးကိုချုပ်ပြီးတော့မှဖိတ်စာပေါ်မှာမူတည်တယ်ဖိတ်စာ3000ဆိုရင်ဝက်သားကအချိန်က300ကျော်ဖိတ်စာ3000အတွက်ဆိုရင်ဖိတ်စာ3000အချိန်300ကျော်လောက်ချက်ရတယ်ဒါနဲ့မွေကြီးလို့ရလားမွေကြီးလို့ရပါတယ်ဘိုးယူကရှင်းလောင်းဘွဲအတွက်ပြုတ်လောက်ထားတဲ့ဒါအန်တီဘွားရဲ့အထူးစပက်ရှယ်ဘာပဲညညာပေါ့ဝက်တန်ကြီးချက်မွေကြီးလိုက်မယ်ဦးဘောကမီးခိုးတဲ့အလူတွက်ပေါ့ဗျာโอเคဒီဘက်ကကြောက်ပွက်နေတာနော်အဲ့ဒါရေရှိနေတယ်လို့ဒါရေကုန်ခံပြီးပြီဘုံပြေတယ်ရောအောက်ကထင်းမိတယ်ဒီလိုမျိုးပိတ်ပြီးတော့အိုးရွာအစားတော်ချက်တာပေါ့ဗျာသူကတော့နှစ်အိုးဆိုတော့ဒီဘက်ကတော့ဒါကျွန်တော်အလူသွဲလိုအပ်ပေးနေတယ်ဒါယမိရဖာများပေါ့ဗျာဒါငါဘဲနဲ့လောက်ထားတဲ့ဒါညအထူးစပက်ရှယ်ငါပြီးချက်ပေါ့ဗျာရတယ်ဘိုးထုံးစံပါဆူမမလို့ဘူးရောရောင်းမနဲ့တမျိုးပဲအရင်ကောင်းနေတယ်ဒီဘက်ကဂျင်းတက်သွင်းပြုဖွဲ့ဒီဘက်ကတက်သွင်းကိုချိန်တာလို့အကျိကြီးပဲဒီဘက်ကကျက်သွင်းနီးစီလွေမော်လားလို့ကိုယူနေကြီးပဲနည်းနည်းဝင်လီးလိုက်မယ်လေနော်ပပလာပပလို့ကျင်တာလားအေးငဲတာမဟုတ်မိမရရင်ချက်ပြေးရမှာမလေးရှင်းတော့ဟုတ်တယ်ကိုကကိုရချက်စားမယ်လေမိမမမယူတော့တာပိုးမလေးချောချောလေးများရနိုင်မလားအေးကြက်ကြက်နဲ့ဒါဒါပိုးရမိရဖာများနဲ့တူတူပေါင်းစည်းပြီးတော့ချက်ပြုတ်နေတဲ့ဒါပိုးရရခင်းလျာများအတွက်ပေါ့နော်မိုင်းနာမည်ဘယ်လိုခေါ်လဲတော့မူနွားတော့မူနွားဩဖွားဩရာတော့ရာတော့မဖက်ကျင်းအနည်းနဲ့မဖက်ကျင်းဒီဘက်ကအချောလေးရအောင်အဲရာဟိုဘက်ကကိုလူကျော်အောင်တနော်လေပိုးနာမည်လေးတစ်ခုတော့မေးကြည့်မလားကြံ့ဟောပိုးလို့ဘလို့ခေါ်လဲချာချာအာနေရီဘာထွက်လာပြီနော်ဒါဒီ MDA ဖခုမှုအစီရဲ့သမီးနောက်ဆိုအမျိုးတွေတော့ရတော့မယ်မရတော့ဘူးအရင်မုံသွားပြီတကားလေပိုးဥယူရပဲပုတ်ကြော်ပဲရေးကြည့်လိုက်ပဲသူပဲပိုးကကြတော့လက်လက်ဆက်ဆက်လीနော်စိုးစိုးလေးပြပဲနက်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 ပေးလိုက်ဦးလေအဲ့ဆိုလေပိုးတယောက်ပါထည့်ပေးလိုက်တော့ဒီရလူရတော့အရန်သဘောကောင်းတယ်အရန်လက်ချစ်ဖို့ကောင်းတယ်ပေါ့နော်မိုက်တယ်ဗျာပိုးမိသားစုမှာပဲနေချင်တော့အဲကြားလာလို့အကုန်လုံးကဝိုင်းပြီးသဘောတူနေကြပြီလူငယ်ချင်းပြောဖို့ပဲကြံတော့တယ်ထမင်းပေါ့ဘောနော်ဖွင့်လို့မရတော့ဘူးဖွင့်လို့ရတော့မှပြပြမယ်ဒါသူတို့ထမင်းပေါင်းနဲ့ဒါသူတို့ရဲ့ style ပေါ့ဟိုဘက်မှာဟင်းကျိုးချက်နေရရှိတယ်ပြီးအိုးချိုးလိုက်အိုးဒါပါလေဟိုမှာပေါ့ပဲလုံးပိုးယိုးရပိုးယိုးရဟင်းကျိုးပဲလုံးချက်ကြည့်လိုက်ရအောင်မပွက်သေးဘူးဘောနော်ဒါသူတို့တည်ထားတာဟိုမှာပွက်မှာခဏနေကြံပွက်မှာဒါပဲလုံးလို့ခေါ်တာပဲလုံးကိုသူကစေခါပေါ့နော်ပဲပုတ်အသေးထည့်မယ်ပဲပုတ်အကြီးရဲ့အမုတ်ဝင်လက်ထည့်မယ်ပြီးလို့ရှိရင်စီးပြူတီးပါမယ်ပြီးရင်ခရမ်းစာတီးလဲပါမယ်နောက်ပြီးကြတော့ဟိုစာကစော့ခါတီးလဲပါမယ်ငရုတ်တီးချောင်းမီးဖုတ်လဲထည့်ရမယ်အဲပြီးလို့ရှိရင်အဲဟင်းကခတ်တဲ့ချိန်မှာအဲစားမဲ့ချိန်မှာစတုံဖြူနဲ့ဂျင်းသေးကိုနန်းနိုင်ခတ်မှာโอเคဟုတ်တယ်နော်ဟုတ်ပြီရအောင်လိုက်ကြမယ်โอเคလားပိုးလုံးလို့ရပြီလားဟိုတယောက်ဘယ်တော့လဲတင်းအောင်လေဘယ်လိုကားမလဲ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 ဟိုဘယ်လိုတို့လားဟာကျွန်တော်ကပ်ဖို့တင်လိုက်ပုံကြီးယူပြေးရမယ်လာလေးကပ်မယ်လေလာဘလို့လဲလဲလောက်ကြပါဦးเจตุเตนเลยเจตุเตนเลยออกมาพี่เนาะเจตุเตนลาพี่เจตุเตนลาพี่เด้
ินเอาเลยพี่เปลี่ยนอะไรมุมมันหมดเปล่าอารมณ์ว่าตัวเองมีกูได้อารมณ์เหมือนกันแล้วบ่เนี่ยแต่กูยังนี่ตัวกูแต่ตัวมีพวกที่ชอบเนี่ยแต่ยังไม่ยับไปโอ้โหคู่บ้าไม่รอดเลยโอ้ยอย่าปัญญาเช่นเราไว้ไปบ้านเลยไม่ต้องโทษเนาะเนาะทำไมเราได้จอดจ่าเลยเออไอ้เสรีธรรมวินัยจังมาลงนี่แหละปู่อลูบ่เนาะสมัยนี้ก็เราชินแล้วเลยเราบ่ซ่าอยากปู่บ่ติก็เราอลูมีโกได้ซ่ามาบ่เนาะอะล่ะเราซ่าไปบาดิมามารุต้มนี่จ้ะแขยญีนี่ตุบ่อยู่อ่ะเว้ยเนาะซ่าจ้ะดาก็เราตรุเป้ให้บ่เปียดาอลูมาซ่าเนี่ยตูริโอตรุเปลี่ยนพี่รีเฟลลงไปดิดาอภเฝ่บ่อายจั่นนี่ดิเนาะซ่าจ้ะโอเคสรุปดาก็တော့ดาเจอปู่อู้อยู่อย่างอลูทําไมไม่ลีบ่อะพูดสรุปเนาะเจอตีแม่แค่แม่เนาะซ้าซ่าเลี้ยงมาสรุปเนาะพี่ยောက်สิลาบะพี่เออชะท้าได้นะโกเรียออริจินัลวายไนมาชะท้าไปพี่จ้ะสรุปดาก็တော့ปู่อยู่อ่ะทูสเปเชียลบ๊ายบายญาญางาพี่แจ๊ะเนาะอะดาก็တော့ปู่อยู่อ่ะทูสเปเชียลโอตะนี่แจ๊ะเออดาก็တော့เจออาจารย์ส่งบ๊ายบายญาญาไปเฮนลีไปเฮนลีชักขยันญินดีตบดาก็တော့อะตู่อมยุลีだからเองเนี่ยล่ะงามหมดจ้ะกรีมหมดซ่าจ่ายเอาเสร็จไล่เอ๊ะชิปูกองเนี่ยยังได้เปาะจ่ากองเนี่ยดีตรุยอยาเลยอ่ะดิตรุดีหน้ามาชื่อยัมมี่ยัปปะตะเกงจิ้มใบสุอปองเนี่ยอกโล่งอ่ะดีเชมิ้วเว่มาลาพี่แล้วเอาไปลากุญีเลยตรุยอยาดีโลမျိုးบาลาวุ้ซုံเลยจ๊ะจ๊ะแน่นๆวุบี้ดอบ่เปียเราจะลวยไอ้ตองไม่ชุบลงมาดิดีดีไซน์เล็ดตัวมาสุลุลวยเนี่ยเดโคเรชั่นเลยดิปูกองเลยเนี่ยช้อนเนี่ยเราไม่ตัดไหนปูมาเลยเนี่ยญาติลงอ่ะจนสิไปยောက်เอเลตะแหนงอืมเนี่ยกองปูอยู่อ่ะอลูเล้มากัวโกลาเล้เนี่ยตั้วใส่ได้อ่ะคําอ่ะพี่รอดิบักกะปัญญาปูอยู่อ่ะซ่าๆเล้เนี่ยป้อใส่ได้แต่คําโอ้ป้องกันเนี่ยป้องกันเนี่ยไดงันเนี่ยขึ้นตัวมาโอ้โอ้ก้องว่าป่ะปัญญาอสีดงนี่ดูอ่ะไว้อสีนี้ห่าสวยเนาะพี่อู้ดีตาหงนี่ไปขอลิ้นเนี่ยก็เสร็จเลยเอ้เนาะซ้วยๆไล่